ܚܙܘܝ̈ܐ ܕSyria TV، ܟܡܝܢܐ ܠܟܘܢ ܒܫܝܢܐ ܘܒܫܠܘܡܐ. ܥܘܕܘ ܐܚܢܐ ܗܪܟܐ ܒܣܬܘܟܗܘܠܡ ܝܢܐ، ܟܝܬܘ ܥܘܕܘ ܓܘ ܕܡܫܪܐ ܡܪܬܘܢ ܕܣܬܘܟܗܘܠܡ. ܘܟܝܬܘ ܡܢ ܡܫܬܘܬܦܘܢ̈ܐ ܒܡܪܬܘܢܢܘ، ܟܝܬ ܥܡܝܢܐ ܘܝܠܝܡ ܐܘܕܝܫܘ. ܡܪܚ ܛܠܘܟ ܒܫܝܢܐ ܘܝܠܝܡ. ܒܫܝܢܐ ܒܓܢܘܟ. ܘܝܠܝܡ، ܐܘܐ أكيد ܠܐ ܝܠܗ ܗܘ ܡܪܬܘܢ ܩܕܡܝܐ ܕܥܒܕܬ مشاركة ܒܝܗ. ܟܡܐ ܡܪܬܘܢ̈ܬܐ ܡܫܘܪܟ ܠܘܟ؟ ܐܚܪܢܐ ܐܘܐ ܡܪܬܘܢ ܝܠܗ ܗܘ 33 ܓܘ ܚܝ̈ܝ. ܗܐ. ܥܒܝܕܢ half marathons ܪܒܐ، ܒܣ ܐܘܐ، ܝܥܢܝ، ܗܡܫܐ ܐܢܐ ܚܫܒܢ complete marathon، ܝܥܢܝ ܗܘܐ 42 ܟܝܠܘܡܬܪ̈ܐ. ܐܬܝ، أكيد ܐܢ ܡܪܬܘܢ̈ܬܐ ܕܥܒܝܕܐ، ܥܒܝܕܐ ܒܪܒܐ ܕܘܟܢ̈ܐ ܓܘ ܕܘܢܝܐ، ܠܐ ܒܣ ܐܟܐ ܓܘ ܣܘܝܕ، ܒܠܟܐ ܐܘܐ ܗܘ ܩܕܡܝܐ ܝܠܗ ܕܝܘܟ ܩܐܠܘܟ ܒܣܘܝܕ. ܗܐ، ܓܘ ܣܘܝܕܢ ܝܠܗ ܐܘܐ ܗܘ ܩܕܡܝܐ. ܘܐܢܐ ܦܪܝܫ ܠܝ ܣܘܝܕܢ، ܣܒܒ ܝܕܥܢ ܐܝܬܢ ܚܕ community ܓܘܪܐ ܕܐܬܘܪ̈ܝܐ ܕܚܝܝ ܓܘ ܣܘܝܕܢ. ܐܬܝ، ܗܘ ܡܢܕܝ ܕܝܕܥܚ ܠܗ ܥܠܘܟ إنه ܐܝܟܐ ܕܐܙܠܬ، ܐܬܪܐ ܡܢܘܟ ܝܠܗ، ܒܝܪܩ ܡܢܘܟ ܝܠܗ، ܒܝܪܩ ܕܐܘܡܬܢ ܐܬܘܪܝܬܐ. ܩܡܘ؟ ܐܝܐ، ܐܢܐ ܓܘ ܕܐܢܝ marathons ܐܚܪ̈ܝܐ، ܘܒܬܪ، ܝܥܢܝ، ܗܕܟܐ، ܝܥܢܝ، ܫܘܪܐ ܠܗ ܐܘܡܬܢ، ܝܥܢܝ، ܫܡܗ ܒܪܚܫܐ، ܦܐ ܐܝܬ ܗܘܐ ܬܚܡܢܬܐ ܐܝܐ ܫܘܪܐ ܗܘܐ ܠܗ ܡܢ ܫܢܬܐ 2012، إنه ܪܚܛܢ ܡܪܬܘܢ ܒܒܝܕܩ ܕܐܬܘܪ. ܐܝܬ ܗܘܐ ܠܝ ܚܕ ܐܣܟܘܠܝܬܐ ܡܢܢ ܝܗܘܐ ܥܕܢܐ ܕجامعة، ܐܝܢ ܝܗܒܠ ܠܗ ܐܝܐ ܬܚܡܢܬܐ، ܐܡܝܪܗ ܩܬܝ ܩܡܘ ܠܐ ܝܘܬ ܒܪܚܛܐ ܒܒܝܕܩ ܕܐܬܘܪ ܘܝܠܝܡ. ܗܐ، ܐܬܐ ܕܐܬܘܪ. ܦܐ ܚܙܝܐ ܠܝ، ܝܥܢܝ، ܚܕ ܡܢܕܝ ܪܒܐ ܗܢܐ ܨܦܝܝ ܩܕ، ܣܒܒ ܝܕܥܬ ܡܪܬܘܢ ܝܠܗ ܓܘ ܟܠ ܡܕܝܢܬܐ ܕܓܘ ܕܘܢܝܐ، ܝܥܢܝ ܐܝܓܗ ܕܗܘܐ ܡܪܬܘܢ، ܗܝ ܕܘܢܝܐ، ܗܝ ܡܕܝܢܬܐ ܟܠܝܐ ܠܐܩܠܗ ܗܘ ܝܘܡܐ. ܝܗܘܐ ܚܕ ܝܘܡܐ ܪܒܐ ܝܕܝܥܐ. ܦܐ ܗܕܝܐ ܩܐ ܛܘܦܣܐ، ܓܘ ܣܬܘܟܗܘܠܡ ܝܠܗ ܚܕ ܝܘܡܐ ܪܒܐ ܝܕܝܥܐ. ܐܝܢܐ ܐܚܢܢ ܐܬܘܪ̈ܝܐ ܠܐ ܝܕܥܚ ܠܗ ܐܘܐ ܡܢܕܝ. ܦܐ ܗܘ ܡܢܕܝ ܪܒܐ ܪܫܝܐ ܩܕ ܡܕܥܚ إنه ܗܠܐ ܐܚܢܢ ܒܚܝܐ ܝܘܚ ܘܗܠܐ ܓܘ ܕܘܢܝܐ ܝܘܚ، إنه ܗܘܝ ܠܢ ܪܚܛܐ ܕܡܪܬܘܢ ܕܪܚܛܝ ܒܒܝܕܩ ܕܐܬܘܪ. ܫܒܘܩ، ܝܥܢܝ، ܠܐ ܗܘܝ ܒܪܚܛܐ ܟܠܗ 42 ܟܝܠܘܡܬܪ̈ܐ ܒܕܗܝ ܒܝܕܩ، ܝܥܢܝ، ܫܒܘܩ ܠܐ ܪܚܛܝ ܡܐܟ ܕܥܒܕܢ ܐܘܐ ܫܘܠܐ 42 ܟܝܠܘܡܬܪ̈ܐ ܗܪ ܒܒܝܕܩ. ܝܥܢܝ ܗܕܝܐ ܟܡܐ ܗܘܐ ܣܘܕܢܬܐ ܐܢ ܗܘܝ ܗܘܐ ܠܢ ܚܕ 10 ܪܚܛܐ ܕܡܪܬܘܢ ܐܬܘܪܝܐ، ܝܥܢܝ 10 ܕܐܢܝ ܗܘܝ ܗܘܐ ܒܢܬ̈ܐ ܝܢ ܝܠ̈ܐ. ܗܘܝ ܗܘܐ ܒܪܚܛܐ، ܐܝܢܐ ܡܢܗ ܒܝܕܩ ܕܐܬܘܪ. ܝܥܢܝ ܚܕ ܡܢܕܝ ܟܠ ܕܘܢܝܐ ܒܝܕܥܐ ܗܘܐ، ܝܥܢܝ، ܐܝ، ܝܥܢܝ، ܗܪ simple thing ܝܗܘܝ ܓܘ ܐܘܪܚܐ ܒܩܘܪܐ، ܐܝܐ ܒܝܕܩ ܕܡܘ ܝܠܗ. ܒܝܕܥܝܐ ܕܐܟܝ، ܦܐ ܗܢܐ. ܗܘ ܡܢܕܝ ܪܒܐ ܨܦܝܝ، ܘܒܚܫܒܢ ܗܘ ܡܢܕܝ ܕܝܕܥ ܠܗ ܐܕܝܐ ܩܪܐ ܠܢ ܡܗܘܡܙܡܢ̈ܐ ܐܡܝܪܗ إنه ܦܝܫܐ ܝܠܗ ܚܕ ܣܥܬ ܩܕ ܡܫܪܐ ܪܚܛܐ. ܩܕܡ ܡܫܪܐ، ܝܕܥܚ ܟܠ ܡܪܬܘܢ ܐܢܫ̈ܐ ܕܪܚܛܝ ܒܝܗ ܪܒܐ ܡܢܝܗܝ ܪܚܛܝ ܠܚܕ ܢܝܫܐ. ܐܗܐ ܢܝܫܐ ܕܪܚܛܘܟ ܐܬܝ ܐܟܐ ܓܘ ܣܬܘܟܗܘܠܡ ܐܕܝܐ ܡܐ ܝܠܗ؟ ܗܐ، ܗܠܒܬ، ܐܢܝ ܪܚܛܐ ܕܡܪܬܘܢ ܬܠܬܐ ܪܘܒܥܐ ܝܗܘܝ ܒܪܚܛܐ ܩܐ ܚܕ ܢܝܫܐ. ܝܥܢܝ ܢܝܫܐ ܩܐ ܡܪ̈ܥܢܐ ܕcancer ܝܢ ܝܬܘܡ̈ܐ ܕܠܐ ܝܕܥܢ ܐܝܟܐ ܗܕܟܐ. ܐܝܢܐ ܐܢܐ ܐܘܐ ܪܚܛܐ ܕܬܪܝ ܝܠܗ ܕܝܘܢ ܒܪܚܛܐ، ܗܘ ܕܩܕܡ ܡܢ ܕܐܘܐ ܕܐܝܐ ܫܢܬܐ ܪܚܛ ܠܝ ܓܘ ܠܘܣ ܐܢܓܠܣ، ܗܘ ܝܗܘܐ ܩܐ Seyfo Center، ܩܐ ܡܕܟܪܬܐ ܕ100 ܫܢ̈ܐ ܥܒܝܪܐ ܠܩܛܠ ܥܡܐ ܕܐܬܘܪ̈ܝܐ، Assyrian genocide. ܦܐ ܐܘܐ ܪܚܛܐ ܕܝܝ ܝܠܗ ܕܬܪܝ ܩܐ Seyfo Center، ܩܐ Assyrian genocide. ܐܘܦ T-shirt ܕܝܝ ܝܠܗ ܥܒܝܕܬܐ ܩܐ ܕܐܘܐ ܡܢܕܝ. ܐܢ ܒܥܝܬ ܚܙܝܬ T-shirt ܕܝܝ. Assyrian genocide 1915. ܘܐܝܐ ܝܠܗ logo logo ܕܝܗ، Assyrian genocide. ܘܐܝܐ logo ܩܡ ܥܒܕ ܠܗ ܨܒܪܝ ܐܬܡܢ. ܐܬܝ ܓܘ ܚܝܘܬܘܟ ܓܘ ܕܐܢܝ ܪܚܛ̈ܐ ܕܝܘܟ، ܫܩܝܠܐ ܝܬ ܚܕ جائزة، ܡܕܝܬܐ ܐܘ ܩܕܡܝܐ ܘܠܐ ܡܪܬܘܢ ܚܕ ܡܢܕܝ ܐܚܪܢܐ ܝܠܗ؟ ܝܕܥܬ، ܓܘ ܡܪܬܘܢ، ܐܢܝ ܐܡܪܝ ܒܠܫܢܐ ܕEnglish, in marathon there is no winner, everyone is a winner. ܘܓܘ ܡܪܬܘܢ ܝܠܗ ܚܕ challenge، ܝܥܢܝ، ܓܘ ܚܝܘܬܐ ܕܒܪܢܫܐ. ܝܥܢܝ، ܟܠ ܕܦܪܩ ܠܗ ܚܕܐ ܓܗܐ ܡܪܬܘܢ ܓܘ ܚܝܘܗ، ܟܐ ܫܩܠ ܫܘܗܪܐ إنه ܐܢܐ ܚܕܐ ܓܗܐ ܓܘ ܚܝܝ ܦܘܪܩܢ ܐܘܐ ܡܢܕܝ. ܣܒܒ ܚܕ ܡܢܕܝ ܡܐܟ challenge ܝܠܗ ܓܘ ܚܝܘܬܐ ܕܒܪܢܫܐ. ܐܝܓܗ ܓܘ ܡܪܬܘܢ ܠܝܬܢ ܦܘܪܫܢܝܐ، ܗܘ ܕܦܠܛ ܩܕܡܝܐ، ܗܘ ܕܦܠܛ ܐܚܪܝܐ. ܗܘ ܐܚܪܝܐ ܕܥܒܪ ܓܘ finish line، ܟܐ ܫܩܠ ܗܪ ܗܝ ܡܕܠܝܐ ܕܝܠܗ ܫܩܝܠܗ ܗܘ ܩܕܡܝܐ. ܘܓܘ ܡܪܬܘܢ ܐܝܬܢ ܚܕܐ ܗܡܙܡܬܐ، ܝܢ ܒܠܫܢܐ ܕEnglish ܐܡܪܝ ܠܗ، in marathon there is no winner, everyone is a winner. ܡܢܕܝ ܐܚܪܢܐ، ܐܢܐ ܝܕܥܢ ܐܕܝܐ ܐܝܬܠܘܟ ܚܕܟܡܐ ܕܡܪܥܐ ܒܚܨܘܟ، ܘܐܕܝܘܡ ܟܟܝܚܐ ܝܬ ܘܒܠܟܐ ܚܕܟܡܐ ܗܕܟܐ ܐܝܬ ܙܕܘܥܬܐ ܓܘ ܠܒܘܟ، ܠܦܚ ܠܗ ܐܚܢܝ ܙܕܘܥܬܐ. ܐܠܗܐ ܡܢܬܐ ܡܢܘܟ، ܒܣ ܩܡܘ ܐܝܐ، ܐܘܐ ܡܪܥܐ ܘܒܪܚܛܐ ܝܬ، ܝܥܢܝ ܐܘܐ ܡܢܕܝ ܐܝܐ ܐܓܪܬܐ ܝܠܗ، ܩܡܘ ܡܡܛܬ ܠܗ؟ ܐܚܪܢܐ ܐܘܢ ܠܐ ܝܠܗ، ܝܠܗ injury، ܠܐ ܝܠܗ ܓܘ ܚܨܝ، ܝܠܗ ܓܘ hip ܕܝܝ. ܓܘ ܐܢܐ، ܐܘܐ ܣܒܒ ܕܝܗ ܐܬܐ ܠܗ ܡܢ ܫܢܬܐ ܕܥܒܪܗ، ܣܒܒ ܫܢܬܐ ܕܥܒܪܗ ܪܚܛ ܠܝ ܬܡܢܝܐ ܡܪܬܘܢ ܚܕ ܒܬܪ ܕܗܘ ܐܚܪܢܐ، ܘܠܐ ܫܩܠ ܠܝ recovery، ܘܗܠ ܐܕܝܐ ܠܝܬ ܠܝ recovery، ܦܐ hip ܕܝܝ ܗܡܫܐ ܒܒܛܠܐ ܝܠܗ ܠܛܦܠܐ. ܩܡ ܐܪܒܥܐ ܝܘܡܢ̈ܐ ܕܘܟܬܘܪ ܕܝܝ ܩܡ ܡܕܪܣ ܠܗ hip ܕܝܝ. ܐܝܢܐ ܒܬܪ ܕchiropractor ܐܝܓܗ ܕܡܕܪܣ ܠܗ hip ܕܝܘܟ ܓܪܓ ܟܠܬ ܚܕ ܠܐ ܒܨܘܪܐ ܡܢ ܚܕ ܝܪܚܐ ܥܒܕܬ rest. ܐܝܢܐ ܗܘܐ ܠܗ ܐܝܐ ܕStockholm، ܘܕܐܟܝ ܕܐܡܪܝ ܩܬܘܟ، ܓܘ Stockholm، ܐܘܦ ܐܘܐ، ܝܥܢܝ ܪܚܛܐ ܕܝܝ ܒܥܝܢ ܡܚܙܝܢ ܩܐ ܐܬܘܪ̈ܝܐ ܕܝܢ ܕܝܢܐ ܠܐܟܐ ܐܢܐ، ܝܥܢܝ ܒܚܫܒܢ ܐܢܐ 50 ܫܢ̈ܐ ܐܢܝ ܥܒܕܐ ܝܢܐ migration ܠܐܟܐ ܘܒܐܠܦ̈ܐ ܝܢܐ. ܗܠ ܗܕܝܐ ܠܝܬ ܠܗܘܢ ܗܢܐ ܕlong distance، ܓܪܓ ܗܘܝ ܠܗܘܢ، أساساً ܓܪܓ ܗܘܝ ܠܗܘܢ ܚܕ club ܝܢ ܚܕ organization ܕlong distance runner، ܐܢ ܗܘܝ ܒܢܬ̈ܐ ܝܢ ܝܠ̈ܐ. ܗܕܝܐ ܐܕܝܘܡ ܝܘܡܐ ܓܪܓ ܠܐ ܗܘܐ ܫܒܝܩܗ ܐܘܐ ܝܘܡܐ ܘܝܬܝܒܐ ܓܘ ܒܝܬܐ. ܝܥܢܝ ܐܘ ܐܢܐ ܪܚܛܐ ܕمسافات طويلة ܪܒܐ ܝܢܐ مهم ܩܕ، خاصة ܐܝܓܗ ܕܪܚܛܬ ܘܒܝܕܘܟ ܒܝܕܥܚ ܕܐܬܘܪ ܪܒܐ ܝܢܐ important ܓܘ ܗܢܐ. ܒܣ ܐܬܘܪ̈ܝܐ ܕܝܢ ܗܠ ܐܕܝܐ ܠܐ ܝܢܐ ܬܚܡܘܢܐ ܒܕܐܘܐ ܡܢܕܝ. ܟܐ ܬܚܡܢܝ ܒܕܐܢܝ طاوليات جماعي ܘܐܢܝ ܠܐ ܝܢܐ ܚܕ ܡܢܕܝ، ܡܐܟ ܕܐܡܪܬ ܓܘܬܐ، ܝܥܢܝ ܡܐܟ ܕܐܡܪܬ Assyriska ܝܢ ܗܢܐ، ܐܝ ܠܐ ܝܠܗ ܚܕ ܡܢܕܝ، ܝܥܢܝ football teams ܝܠܗ ܚܕ ܡܢܕܝ، okay، ܒܣ ܐܢܝ طاوليات جماعي ܝܢܐ، ܒܣ ܐܝܢܐ marathon ܘhalf marathon ܘܐܢܝ مسافات طويلة ܓܪܓ ܐܬܘܪ̈ܝܐ ܗܘܝ ܠܗܘܢ، ܬܚܡܢܝ ܒܝܗ ܩܐ future. ܦܐ ܐܬܝܬܝ ܠܐܟܐ ܝܗܘܐ ܒܘܬ ܚܕ example. ܒܠܟܐ ܫܢܬܐ ܕܝܠܗ ܒܐܬܝܐ ܕܗܘܝ ܠܢ ܬܪܝ ܐܚܪ̈ܢܐ ܒܠܟܐ. ܗܕܝܐ ܩܐ ܛܘܦܣܐ ܓܘ marathon Chicago ܕܝܠܗ ܒܐܬܝܐ، ܐܝܬܢ ܚܕܐ ܒܪܬܐ ܡܢ ܟܢܕܐ ܝܠܗ، ܢܕܐ ܝܠܗ ܫܡܗ، ܐܝܢ ܦܪܚܬܐ ܡܢܝ marathon Chicago. ܝܪܚܐ ܕ10، ܬܘܝܐ أول مرة ܓܘ تاريخ ܕܐܬܘܪ̈ܝܐ، ܓܘ ܚܕ marathon ܒܪܚܛܐ ܬܪܝ ܪ̈ܚܛܐ ܐܬܘܪ̈ܝܐ، ܚܕ ܝܠܐ، ܚܕܐ ܒܪܬܐ، ܘܐܘ ܬܘܝܐ أول ܐܬܘܪܝܬܐ ܒܪܚܛܐ marathon ܒܒܝܕܩ ܕܐܬܘܪ. ܒܣܝܡܐ ܪܒܐ ܛܠܘܟ ܘܐܠܗܐ ܡܢܬܐ ܡܢܘܟ ܚܕܐ ܓܗܐ ܐܚܪܬܐ، ܘܒܣܦܪܚ ܠܘܟ، ܒܫܒܩܚ ܠܘܟ ܐܕܝܐ ܚܕܟܡܐ ܡܢܝܚܬ، ܒܓܗ ܒܓܪܫܚ ܠܘܟ ܐܬܝ ܒܫܪܐ ܕܪܚܛܘܟ. ܨܒܝ ܡܪܝܐ. ܒܫܝܢܐ. So, can we please see all of you from Britain, hands in the air? Så vet ni att ni får ett fantastiskt lopp. Snart släpper de sina ballonger och då följer ni flaggorna.